बर्तमान भणजांग बर्थडे सेलिब्रेशन हम बेलून फुंका फुंकी जार बर्थडे से बेलून फुंकिया व्यस्त कौन पड़ोलो आई टोपीटा मत होनी आ गोटे भल टोपी दे टोपीटा होनी मत बेल एड़ा गोटे लोक गोटे बेलून टे फुंकी पार भय लगुच तुम सिलु सिलु भय लगुच काले फाटी जीव गोड़े देख सत्य नंबर धर बड़ा मोर खसी हो जे देखा धर राने पिंदा धर खसी हो जे ମୁଁ ଏଡ ଲୋକ ମୋ ମୁଣ୍ଡରେ ଅଛି ଟୋପି ମୋ ମୁଣ୍ଡରେ ଅଛି ଆକୁ ମୁଣ୍ଡରେ ଖସି ବେଲୁନ କୋଡ ବାନ୍ଧୁ ବେଲୁନ ଦଶ ଧରା ଫଟା ଆଉ ଏତିକି ଥାଉ ବୋଲେ ପ୍ରଥମ ବେଲୁନ ରେ ଧର ରେଡି କରି ଧର କେକ୍ ମୁଁ ତମେ କାଢ ଏ କେକ୍ ରେ ଏମିତି ବେଲୁନ ଖଞ୍ଚିଦା ହେଲା କେକ୍ କାଢ ମୁଁ ମହମ ଗଦି କାଢୁଛି ଗୋଟେ अम्मिदी वन साइड बर्थडे होला એટલે આખું ଗୋଟେ ବର୍ଷ ଲାଗି ହେଲା हां मोड़ में गोटे वर्ष लाऊं गिल्ला बना रो देखो छुरी दे ठीक ये वर्ष क्या छुआ मठा का हे गोटे थिबो देखो हमर मोहम्मती में काट दे गोटे भलो मोहम्मती मन दे भाई हम गिल्ला बन दे भलो मोहम्मती हाथी पाड़े टू यू ना खंजो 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 हाथी पाड़े टू यू ये कोसी लगी लाई से रखो बाहर बाहर जो बतम तिंगा हैला उतना गोटे बड़ सतना जो मांची से दिलडू ओके आ बेलू में स्प्रे काई स्प्रे स्प्रे को डाल थोड़ी उठे स्प्रे आना पछुड़ काढी के स्प्रे काई दे स्प्रे सिंपल अछि गुटी आना हां ना मन आजी जे स्प्रे ऊपर मारो मांची का हे मांची से यार पड़ती हम साइड मारियो हला मांची आनो से भलुटा आनो सिलु साइड मारियो से केकर पड़ला अब न ताके खाया तो मन मत तुम लोग छता तुम लोग की फेयो सासुनी कोन रेकॉर्डिंग हो बस पड़ो हां बस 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 ओके चाकू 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 काई कुकी नु भागे अब लुंडे दियो मते नहीं कुका भी भाई ओके हैप्पी बर्थडे टू यू हैप्पी बर्थडे टू यू मोहम्मद सब काढ़ा केक काट के खाओ जल्दी बड़ा हैप्पी बर्थडे चलो हम जो केक टी आड़ देलु केक टी भलो बोलानी देखो जे माथाने टिकट धरिछु तांको मन गला खराब तो तुम भणजा आसी पहुंच गेलनी केक कटा हबा हमरी भणजा हैप्पी बर्थडे डे टू यू हैप्पी बर्थडे टू यू हैप्पी बर्थडे टू यू ओरे ओतनो केक काट देना मन टी कोइल जाई दिया हां भणजा टी खोइ दे बर्तमान केक कटा सरला प्रथम हम गोटे खंड खाया केक देजु भणजा केक ऊपर को मारनी सब नष्ट हो डायरेक्ट पार्टी पूरा कन गोटे पीस खाइ देलो ना जन्मदिन पालुछ ना अचुर केक खाया को आनिछ ए बाप रे कहने से कथा सपना खाइबु तो बाल फड़ो तो जहां तो काम होता है नहीं बगैर हां वो करना पड़ता है हम देखो क्या हो क्या बोलूं ଯାହାର ଟିକେ ଛାଡ଼ିବନି ମାନେ ଟିକେ ଟିକେ ଦିଟା ପତା ଦେଖୁଥିବେ ଆପଣ ଭଣଜା କେକ୍ ଗୁଡ଼ା ଆସିଛି ଦେଖ କେକ୍ ଦେଖୁଥିବେ
ଦେଖୁନ ସ୍ପ୍ରେ କରିବା ଭଣଜା ଜନ୍ମଦିନରେ ଆମେ କହୁ ଆଜି ହଉଛି ମକର ସଂକ୍ରାନ୍ତି ଆଜି ଯାହାର ଜନ୍ମଦିନ ତାକୁ କଣ ତମେ କଣ ଖାଇସାରିଲେଣି ସବୁ ନା ସପ୍ତାହ ଦେଖୁଛନ୍ତି ଭଲ ଭଲ ଅଛି ଏଇଟା ଫୋନ କଣ ହାଲୋ ହଁ ସବୁ ଆଉ ଯେତିକି ମୋ ଭାଇ ତୁ ଟିକେ ପାଖ କଥା ଦେଖିଲ ବିଲେଇ ଖାଇବ ପାର୍ସଲ କରିଦେଲ ସେଟା ତମ ଜନ୍ମଦିନ କୋଉଦିନ ମୋର ଜନ୍ମଦିନ ହଉଛି ଏପ୍ରିଲ 5/4/1997। ତମର କେବେ ଦାମ ମୋର ଟୋଟାଲି ପୋଥି ନାହିଁ କି ଜନ୍ମ ତାରିଖ ନାହିଁ କିଛି ନାହିଁ ଦେଖ ପତ୍ର ଡିଜାଇନ ଭଣଜାକୁ ଖୁଆଇବି ଆଉ ଗୋଟେ ପତ୍ର ଅଛି ସନ୍ତାନକୁ ଖୁଆଇଦେବି ପତ୍ରଟା ନା ତମେ ଫୁଲଟାକୁ ଖାଇବା ଆଉ ପତ୍ରଟାକୁ ଖାଇବା ଆଉ ଗୋଟେ ପତ୍ର ଅଛି ପତ୍ର ତ ଖାଲି ଭଲ ଲାଗିବନି ମୁଁ ଗୋଟେ କାମ କରୁଛି ଏଇଥିରୁ ଖଣ୍ଡେ କାଟି ଦେଉଛି ତାପରେ ଟିକେ ପତ୍ର ଟିକେ ତାପରେ ଥୋଇ ଦେଉଛି ତାର ପାଟିକି ବଲନ୍ଦ କବା ହରିକି ଆରେ ଉପରକୁ ମାର ଉପରକୁ ଦୋକାନ ଅଟୋରେ ନେଇ ମୋର ଦୋକାନର ଅବସ୍ଥା ଦେଖୁଥିବ କଣ ହେଲାଣି ବିଲେଇ କେ করে ଗଲାଣି ଆଉ ଖାଇବ ଚାଲ ଦୋକାନ ସନ୍ତରା ଖଣ୍ଡେ ଖାଇବା ଖଣ୍ଡେ ଖାଇବା ମତେ କି ଫେୟାର ନାହିଁ ଭାବି ଖାଇବୁ କଣ କରିବି ଏଇଠି ଦଉଛୁ କାଟି ଖଣ୍ଡେ ଦଉଛୁ ସନ୍ତରା ମୁଣ୍ଡି ଖଣ୍ଡ ଆଖି ମୋର କଣ ହେଲା ସ୍ପ୍ରେ ପଡ଼ିକି ଏନେ ଗଣ ଖାଇବା ବାଣ୍ଟେଲା କରିବା ଚଲ କାଟିକିରି ଦବ ବର୍ତ୍ତମାନ ଆମେ ଦୋକାନରୁ ବାହାରୁଛୁ ଦେଖନ୍ତୁ ମୋ ଗଞ୍ଜି କେମିତି ନଷ୍ଟ କରୁଛନ୍ତି ମୁହଁ କରି ପାଉଁଶ କରିଦିଅନ୍ତି ସେଠି ପ୍ରବଳ ଲୋକ ଥିବେ କିନ୍ତୁ ହବ ସେତିକ ଥୋଇଦିଅ ହଁ ସେଇଠି ରଖିଦିଅ ବରଂ ଖାଇବେ ବାହାରା ଅଛି ଦୋକାନରେ ରଖିଦିଅ ସେଇଠି ରଖିଦିଅ ନହେଲେ ବିଲେଇ କାଇଁ? ଆଇଲେ ଗଣେଶ ଦବ ରଖିଦେଇ ସେଠି ବିଲେଇ ଆସିଲେ ଖାଇବ ବଡ଼ଜାଙ୍କର ବର୍ଥଡେ ସେଲିବ୍ରେସନ ସରିଯାଇଛି ପାର୍ଟିଟା ରହିଲା ଆସନ୍ତା ବୁଧବାର ଦିନ ଅଳେଶ୍ୱର ମନ୍ଦିର ବର୍ତ୍ତମାନ ଆମର ବ୍ଲଗଟି ଏଇଠି ଶେଷ କରୁଛୁ ଆମ ଚ୍ୟାନେଲଟିକି ସନ୍ତୋଷିଲି ୟୁଟ୍ୟୁବ ଚ୍ୟାନେଲଟିକୁ ସବସ୍କ୍ରାଇବ କରନ୍ତୁ ବିଲେଇ ନାହିଁ ସେୟାର କରନ୍ତୁ ଲାଇକ୍ କରନ୍ତୁ ସାଙ୍ଗମାନଙ୍କ ସହିତ ଆମ ଚ୍ୟାନେଲଟିକୁ ସେୟାର କରନ୍ତୁ କେମିତି ଜଲ୍ଦି ସେ ଜଲ୍ଦି ଆମ ଚ୍ୟାନେଲଟି ଗ୍ରୋ କରିଯାଉ ସେମିତି ଭଲ ପାଇବା ଆପଣମାନଙ୍କର ଆମ ଉପରେ ଏମିତି ଥାଉ ଜୟ ଜଗନ୍ନାଥ ଜୟ ଜଗନ୍ନାଥ